ະຫວັດດີຄັບພີ່ນ້ອງ ເອົາຂໍ້ມູນລ່າສຸດ ເງິນໄລ່ລະພັນເຂົ້ານາປັງເດ້ ອັນນີ້ເນັ້ນຢ້ຳວ່າເຂົ້ານາປັງເດ້ພີ່ນ້ອງເດ້. ພະຍາການໄດ້ຂໍ້ມູນມາຈາກອະທິບໍດີກົມການເຂົ້າ ເພິ່ນແຈ້ງເຂົ້າມາເນາະຄັບເນາະ ໃນການວາລະການປະຊຸມ ເພາະວ່າສາເຫດອີ່ຫຍັງທີ່ມັນລ່າຊ້າ ມາເບິ່ງຕົ້ນຕໍ ແລ້ວກະ ມາເບິ່ງຕົ້ນຕໍ ແລ້ວກະໃນສ່ວນຂອງທີ່ເພິ່ນຊີ້ແຈງມາ ເໝືອນກັບວ່າໂຍນກັນໄປໂຍນກັນມາ ແລ້ວກະປັດຄວາມຮັບຜິດຊອບແດ່ຫຍັງແດ່ນັ້ນແຫຼະ. ເງິນໄລ່ລະພັນ ເງິນໄລ່ລະພັນເຂົ້ານາປັງ 10,000 ບາດ ມັນເປັນເພາະອີ່ຫຍັງມັນເຖິງລ່າຊ້າ ໄປໆມາໆ ນີ້ມາເບິ່ງເພິ່ນເວົ້າພີ່ນ້ອງ ມາເບິ່ງເພິ່ນຊີ້ແຈງເນາະຄັບເນາະ ວ່າມັນຕິດຂັດເລື່ອງອີ່ຫຍັງພີ່ນ້ອງ ພາໄປເບິ່ງແຟ້ມພາບແຟ້ມຂ່າວ. ผมเนี่ยได้ทำบันทึกถึงรัฐมนตรีว่าการกระทรວງເກษຕร ในเรื่องของข้าวนาปังไร่ละ 1,000 ซึ่งมติของคณะอนุการผลิตครั้งแรกเนี่ย เราเนี่ยมันไม่ได้มีการที่จะไปช่วยเหลือในเรื่องของมติอนุผลิตเนี่ย เราจะต้องไปช่วยเหลือของไร่ละพัน เพราะว่ามันไปขัดกับมติเมื่อวันที่ 21 นะครับ แต่ทั้งนี้ทั้งนั้นเนี่ย ทางคณะอนุผลิต ซึ่งมีอนุตลาดที่ผมเข้าไปนำเสนอเนี่ย เขาบอกว่าเขาอยากจะจ่ายให้ไร่ละ 1,000 ทีนี้ก็กลับตีเรื่องมาให้กรมคณะอนุผลิตเป็นผู้พิจารณาในเรื่องของผลิตภาพและผลิตผล ทางคณะกรรมการก็จะเร่งดำเนินการประชุมในเร็ววันนะครับ มันติดอยู่กับคณะกรรมการหลายคนที่กำหนดระยะเวลาในการประชุมยังไม่ลงตัวนะครับ จะพยายามทำให้เร็วที่สุดนะครับ เพราะว่าผมเข้าใจอยู่ พี่น้องเกษตรกรที่ปลูกข้าวนาปัง ปลูกและเก็บเกี่ยวไปแล้วเนี่ย แล้วเรามามีมติอนุมัติให้ไร่ละพันเนี่ย ทางคณะกรรมการในการพิจารณาเรื่องนี้เนี่ย ซึ่งมันสุ่มเสี่ยงต่อกฎหมายหลายๆเรื่องนะครับ มันต้องหารือกันระหว่างสภาพัฒน์ กรมบัญชีกลาง และสำนักงบประมาณอีกครั้งหนึ่ง แล้วก็หน่วยงานที่เป็นคณะกรรมการเนี่ย จะมีความเห็นว่าอย่างไร แต่คาดว่าถ้าไม่เหลือบ่ากว่าแรงภายในก่อนสิ้นเดือนเนี่ย เรื่องนี้ก็น่าจะเข้าประชุมคณะอนุผลิตและเสนอให้อนุตลาดต่อไป. ນີ້ຄືສາເຫດ ສາເຫດໜຶ່ງ ເປັນສາເຫດທີ່ຄວາມເດືອດຮ້ອນຂອງກະເສດຕະກອນຊາວນາເຂົ້ານາປັງ ທີ່ຍັງບໍ່ທັນໄດ້ຮັບການຊ່ອຍເຫຼືອຢ່າງເຕັມຮູບແບບ ແລະກະເຕັມກຳລັງ. ຜູ້ທີ່ນັ່ງໂຕະ ຜູ້ທີ່ເຂົ້າຮ່ວມປະຊຸມ ຈັກມັນຕິດອີ່ຫຍັງຂອງມັນ ມັນເວົ້າ ຟັງເພິ່ນເວົ້າຕິລະ ເພິ່ນເວົ້າວ່າບໍ່ໄດ້ອີ່ຫຍັງກໍ ບໍ່ໄດ້ຮັບປາກ ແລ້ວກໍບໍ່ໄດ້ອີ່ຫຍັງ ບໍ່ໄດ້ວ່າຈະຈ່າຍເງິນໄລ່ລະພັນ ເພິ່ນເໝືອນກັບວ່າໂຍນໄປໃຫ້ອະນຸການຕະຫຼາດ ໂຍນໄປໃຫ້ ຈາກອະນຸການຜະລິດ ໂຍນໄປໃຫ້ການຕະຫຼາດ ອະນຸການຕະຫຼາດ ໂຍນໄປໂຍນມາ ເໝືອນກັບວ່າຫາໜ່ວຍງານທີ່ມີຄວາມຮັບຜິດຊອບ ຜູ້ນັ້ນຈະມີຄວາມຜິດໃນການຈ່າຍເງິນໄລ່ລະພັນ ຊົງມາໄດ້ຈັ່ງໃດຈັ່ງຊີ້ນັ້ນນະ ເງິນໄລ່ລະພັນ ຜູ້ໃດຮັບປາກຜູ້ນັ້ນຕ້ອງຮັບຜິດຊອບນີ້ນະ ໄປໆມາໆ ບໍ່ມີໃຜຮັບຜິດຊອບບາດນີ້ ແມ້ກະທັ່ງລັດຖະມົນຕີວ່າການກະຊວງພານິດ ທ່ານ ພິໄຊ ເນາະ ບໍ່ມີຄວາມຮັບຜິດຊອບວ່າແທນທີ່ຈະຕິດຕາມທວງຖາມວ່າ ເອົ້າ ປະຊຸມກັນໄປເຖິງໄໜແລ້ວ ຈະດຳເນີນການໄປຮອດໃສແລ້ວ. ຕອນທີ່ຈຳໄດ້ວ່າ ແກນນຳກະເສດຕະກອນຊາວນາເຮົາໄປຮຽກຮ້ອງເຖິງໜ້າທຳນຽບ ສົ່ງໜັງສືຮຽກຮ້ອງເລື່ອງລາຄາເຂົ້າເດ້ ຈຸດເປົ້າໝາຍ ຈຸດປະສົງຄືຮຽກຮ້ອງເລື່ອງລາຄາເຂົ້າພີ່ນ້ອງ ບໍ່ໄດ້ໄປຮຽກຮ້ອງເງິນໄລ່ລະພັນເລີຍ ໄປຂໍໃຫ້ລັດຖະບານຊ່ອຍ ກະຊວງພານິດຊ່ອຍ ລັດຖະມົນຕີກະຊວງພານິດຊ່ອຍເລື່ອງລາຄາເຂົ້າ ໃຫ້ລາຄາເຂົ້າຕັນລະ 7-8 ພັນ ຕັນລະໝື່ນ ຕອນນັ້ນລາຄາເຂົ້າມັນ 6,000 5,000 ປາຍເນາະຄັບເນາະ ແນະ ລາຄາເຂົ້າມັນຕົກຕ່ຳ ເພິ່ນວ່າລາຄາເຂົ້າມັນຕົກຕ່ຳ ກໍເລີຍໄປຮຽກຮ້ອງໃຫ້ກະຊວງພານິດນີ້ ໄປເບິ່ງໄປແຍງເລື່ອງລາຄາເຂົ້າ, ຂໍໃຫ້ລາຄາເຂົ້າມັນຂຶ້ນ ຂະຫຍັບຂຶ້ນອີກແດ່ ເພາະວ່າຕອນນີ້ກະເສດຕະກອນຊາວນານີ້ມັນຂາດທຶນ ມັນບໍ່ຄຸ້ມທຶນ ແມ່ນບໍ່? ເພິ່ນກະຮັບໜັງສືໄປແລ້ວ ໄປໆມາໆ ເພິ່ນວ່າເອົາຈັ່ງຊີ້ ລາຄາເຂົ້າມັນຂຶ້ນບໍ່ໄດ້ ບໍ່ໃຫ້ເລື່ອງລາຄາເຂົ້າ ບໍ່ສາມາດທີ່ຈະໃຫ້ເລື່ອງລາຄາເຂົ້າໄດ້ ແຕ່ວ່າຈະຊ່ອຍໃຫ້ໄລ່ລະພັນ 10 ໄລ່ວ່າຊັ້ນ ຈຳໄດ້ບໍ່? ໂອ້ 2 ເດືອນ 3 ເດືອນທີ່ຜ່ານມານັ້ນ ໃນເມື່ອບອກວ່າຈັ່ງຊີ້ເນາະຄັບເນາະ ໃຫ້ໄລ່ລະພັນ ບໍ່ເກີນ 10 ໄລ່ ລວມກັບນາຍົກສະມາຄົມກະເສດຕະກອນຊາວນາໄທ ທ່ານ ປຣາໂມດ ຈະເລີນສິນ ນີ້ແຫຼະ ເພິ່ນກະຮັບຮູ້ຮັບຊາບຢູ່ເນາະຕອນນັ້ນ ຫຼາຍໆຝ່າຍກະຮັບຮູ້ຮັບຊາບຢູ່ ວ່າຈະໃຫ້ໄລ່ລະພັນ. ທ່ານ ພິໄຊ ກໍບອກໃຫ້ໄປຂຶ້ນທະບຽນ ໄປຂຶ້ນທະບຽນກະເສດໄວ້ເດີ ຜູ້ໃດທີ່ທຳເຂົ້ານາປັງ ໃຫ້ໄປຂຶ້ນທະບຽນກະເສດໄວ້. ກະເສດຕະກອນກໍໄປຄາກັນໄປຂຶ້ນທະບຽນກະເສດຕະກອນ ຮອດວັນທີ 30 ເມສາ ສິ້ນສຸດແລ້ວ ກໍຍັງມິດຈີລີເລື່ອງໄລ່ລະພັນ ໄປໆມາໆບໍ່ໄດ້. ຮອດມື້ນີ້ກໍໄປຕິດຕາມບັດນີ້ ໄປຕິດຕາມແລ້ວ ຄຳຕອບທີ່ໄດ້ຮັບມານີ້ ມັນເປັນທີ່ໜ້າພໍໃຈບໍ່? ໂຍນກັນໄປໂຍນກັນມາ ໃນສ່ວນຂອງອະນຸການຕະຫຼາດກັບອະນຸການຜະລິດ ມັນຍັງຢູ່ຮອດນີ້ຢູ່ ຍັງບໍ່ທັນໄດ້ເຂົ້າສູ່ ນບຂ ຢູ່. ມັນຍັງບໍ່ທັນໄດ້ເຂົ້າສູ່ ນບຂ ຢູ່ ມັນອີກຫຼາຍຂັ້ນຕອນຢູ່ເດ້ ອີກຫຼາຍຂັ້ນຕອນຢູ່ ຟັງເພິ່ນເວົ້ານີ້ ອີກຫຼາຍຂັ້ນຕອນຢູ່ ທີ່ຈະເຂົ້າສູ່ ນບຂ ໄດ້. ເຂົ້າສູ່ ນບຂ ບໍ່ແມ່ນວ່າເພິ່ນຈະໃຫ້ເງິນເລີຍເດ້ ເພິ່ນກໍຕ້ອງເຂົ້າ ຄລມ ອີກ ນບຂ ອະນຸມັດຮຽບຮ້ອຍແລ້ວ ກໍຕ້ອງເຂົ້າສູ່ ຄລມ ພໍ ຄລມ ອະນຸມັດ ກໍຕ້ອງໃຫ້ ທກສ ເປັນຜູ້ສົ່ງມອບແບບແຜນ ສົ່ງມອບແຜນໃນການໂອນອີກບັດນີ້ ເຫັນບໍ່? ມັນຈະໃຫ້ປີນີ້ ປີ 68 ກັບ 69 ນີ້ ຜູ້ໃຫຍ່ການເບິ່ງຊົງລະ ເໝືອນມັນວ່າມັນຈະບໍ່ໄດ້ດອກ. ປີ 69 ຈະໄດ້ບໍ່? ໄປໆມາບໍ່ໄດ້ຊ້ຳນະນີ້ ພໍ່ໃຫຍ່ການວ່າ ພໍ່ໃຫຍ່ການວ່າ ເບິ່ງຊົງແລ້ວມັນໂຍນກັນໄປໂຍນກັນມາ ຮອດມື້ນີ້ເດ້ນີ້ ຮອດມື້ນີ້ກໍຍັງບໍ່ມີຄຳຕອບເລີຍ. ເພິ່ນວ່າ ເທົ່າທີ່ຟັງໃນການວ່າ ການປະຊຸມທີ່ເພິ່ນຊີ້ແຈງມາເນາະ ກໍຄືວ່າ ທ່ານຮອງ ທ່ານອະທິບໍດີກົມການເຂົ້າ ກົມການຄ້າພາຍໃນນີ້ ເພິ່ນວ່າຈັ່ງໃດ? ເພິ່ນວ່າໄອ້ເລັວສຸດໜ້າຈະສິ້ນເດືອນນີ້ ທີ່ຈະສະຫຼຸບວາລະການປະຊຸມຮຽບຮ້ອຍນະ ທີ່ຈະຫາຂໍ້ຕົກລົງກັນເນາະຄັບເນາະ. ເພິ່ນວ່າຕອນນີ້ມັນຍັງໄປຕິດຫັ້ນນັ້ນນີ້ນັ້ນຢູ່. ໂອ້ຍ ຕິດຫຼາຍໂພດ ພໍ່ໃຫຍ່ການວ່າ ບໍ່ມີຄວາມໃສ່ໃຈ ບໍ່ມີຄວາມກະຕືລືລົ້ນ ບໍ່ມີຄວາມອີ່ຫຍັງ ຄວາມພະຍາຍາມທີ່ຈະໃຫ້ກະເສດຕະກອນຊາວນາເຮົາເລີຍອະ ເບິ່ງຊົງແລ້ວເນາະຄັບເນາະ ເໝືອນກັບວ່າປ່ອຍໃຫ້ມັນຕິດໄປເລື້ອຍໆ ແລ້ວກະບໍ່ມີຄວາມສົນໃຈ ບໍ່ມີຄວາມໃສ່ໃຈເລີຍ. ຖ້າຜູ້ໃດເລັ່ງ ຜູ້ນັ້ນກໍໂດນດ່າຈັ່ງຊີ້ເລີຍ ຫຼືວ່າເໝືອນກັບວ່າທຳຜິດກົດໝາຍໄປເລີຍນີ້ນະ. ມັນຍາກເນາະພີ່ນ້ອງເນາະ ຮັບປາກແລ້ວກໍເຮັດບໍ່ໄດ້ກໍມີ. ຖ້າເປັນແບບນີ້ນີ້ ກະເສດຕະກອນຄາດຫວັງບໍ່ໄດ້ເດ້ ຄາດຫວັງບໍ່ໄດ້. ບໍ່ແມ່ນວ່າແຕ່ລັດຖະມົນຕີ ການປະຊຸມກັນຕອນນີ້ ການປະຊຸມພາຍໃນ ອະນຸການຕະຫຼາດ ອະນຸການຕະຫຼາດກັບອະນຸການຜະລິດນີ້ ເປັນຂ້າລາຊະການໃນສ່ວນຂອງກະຊວງກະເສດ ແລະ ສະຫະກອນເດ້ພີ່ນ້ອງ. ເປັນຂອງກະຊວງກະເສດ ແລະ ສະຫະກອນເດ້. ແລ້ວລັດຖະມົນຕີວ່າການກະຊວງກະເສດ ແລະ ສະຫະກອນ ຄືບໍ່ສັ່ງການໄປໃຫ້ປະຊຸມເລັ່ງດ່ວນເລີຍ? ອະນຸການຕະຫຼາດ ອະນຸການຜະລິດ ມາປະຊຸມຮ່ວມກັນເລີຍ ເອົາອະນຸມັດມາມື້ນີ້ຈັ່ງດີ ມັນກໍຈົບລະ ແມ່ນບໍ່? ດອກເຕີ ນິລະມົນ ເປັນລັດຖະມົນຕີວ່າການກະຊວງກະເສດ ແລະ ສະຫະກອນ ປີກາຍ ປີ 67 ໃຫ້ໄລ່ລະພັນນີ້ 10 ໄລ່ 2 ປີ ໄດ້ໄລ່ລະພັນ 2 ປີແລ້ວ 10 ໄລ່ນະ. ແລ້ວອັນນີ້ ທ່ານ ພິໄຊ ກໍບອກວ່າໃຫ້ຈ່າຍເຂົ້ານາປີໄລ່ລະ 2000 10 ໄລ່ພຸ້ນ 20000 ພຸ້ນ ເຂົ້ານາປັງບໍ່ທັນໄດ້ຈ່າຍຢູ່ ຈະມາຈ່າຍ ຈະມາຊ່ອຍເລື່ອງໄລ່ລະພັນເຂົ້ານາປີອີກແລ້ວ. ມັນຈະມີຄວາມໜ້າເຊື່ອຖືບໍ່ ແບບຖ້າເປັນແບບນີ້ເນາະຄັບເນາະ. ເພາະວ່າຄາວແລ້ວທ່ານພິໄຊກໍບອກວ່າໃຫ້ຊ່ອຍໄລ່ລະພັນເຂົ້ານາປັງ ອັນນີ້ມາຕອນນີ້ກໍບອກວ່າໃຫ້ຊ່ອຍໄລ່ລະພັນ 10 ໄລ່ເຂົ້ານາປີ 20,000 ນີ້. ແຕ່ວ່າເວົ້ານີ້ເວົ້າໄດ້ ແຕ່ວ່າເງິນຢູ່ໃສບໍ່ຮູ້ ບໍ່ມີຈ່າຍຈັກເທື່ອ ບໍ່ມີການອະນຸມັດຈັກເທື່ອ. ເວົ້າເອົາໜ້າໄປເລື້ອຍໆ ແກ້ບັນຫາສະເພາະໜ້າໄປເລື້ອຍໆ ກະເສດຕະກອນກໍບໍ່ໜ້າເຊື່ອຖືແລ້ວບາດນີ້. ກະເສດຕະກອນຊາວນາເຮົານີ້ ເວົ້າຫຍັງມານີ້ ບໍ່ມີຄວາມໜ້າເຊື່ອຖືແລ້ວ ບໍ່ມີຄວາມໜ້າເຊື່ອຖືລະ. ແລ້ວທີ່ຜ່ານມາ ທ່ານລັດຖະມົນຕີວ່າການກະຊວງພານິດກໍໃຫ້ກະເສດຕະກອນຊາວນາເຮົາໄປປູກກ້ວຍແມ່ນບໍ່? ໄປປູກກ້ວຍ ບໍ່ຕ້ອງເຮັດນາ ເຂົ້າມັນຖືກ ໄປປູກກ້ວຍວ່າຊັ້ນ ປ່ຽນອາຊີບ. ນັ້ນແຫຼະ ນັ້ນແຫຼະຄືສິ່ງທີ່ຜົນງານຂອງເພິ່ນ ຜົນງານຂອງເພິ່ນເນາະຄັບເນາະ. ໃຫ້ ໃນເມື່ອທ່ານໄດ້ເປັນຜູ້ຫຼັກຜູ້ໃຫຍ່ແລ້ວ ກໍໃຫ້ຊ່ອຍກະເສດຕະກອນຊາວນາເຮົາແບບຈິງໃຈແດ່ເນາະຄັບເນາະ. ເວົ້າແລ້ວປຸບໄດ້ປັບເລີຍ ບໍ່ແມ່ນວ່າປ່ອຍປະລະເລີຍ. ໂອ້ຍ ໃຫ້ລໍຢູ່ຫັ້ນ ລໍຢູ່ຫັ້ນ ມັນໃຈຮ້ອນເດ້ ກະເສດຕະກອນຊາວນາເຮົາເນາະຄັບເນາະ. ລໍ ໄອ້ຄົນທີ່ລໍນີ້ ມັນບໍ່ມີຄວາມ ຈິດໃຈທີ່ໝັ້ນຄົງນີ້ພີ່ນ້ອງ. ຄຳວ່າລໍກໍຄືລໍຢູ່ຫັ້ນລະເນາະຄັບເນາະ ໃຈວິດໃຈວິວຢູ່ຫັ້ນລະ ບໍ່ໄດ້ຈັກເທື່ອນີ້ແຫຼະເນາະຄັບເນາະ. ເທດສະການຫວ່ານເຂົ້າ ເທດສະການເຮັດນາປີ ຕອນນີ້ໄຖຫວ່ານລຽບຮ້ອຍລະ ເຫຼືອແຕ່ນາດຳບາດນີ້ ເຫຼືອແຕ່ນາດຳລະບາດນີ້. ທີ່ເຂົ້ານາປີທີ່ຈະເຮັດກໍຄືນາດຳລະຕອນນີ້ ນາຫວ່ານນີ້ເຂົາເຮັດເບິດແລ້ວ. ນີ້ເຫັນບໍ່? ຄ່າໃຊ້ຈ່າຍໃນສ່ວນຂອງຄ່າລົດໄຖ ຄ່າປຸ໋ຍກໍຈະຕາມມາແລ້ວ ຍິ່ງຂ່າວວ່າປຸ໋ຍຈະແພງຂຶ້ນມາອີກບາດນີ້. ຕອນນີ້ປັບລາຄາຂຶ້ນມາ 10 ບາດ 20 ບາດແລ້ວ. ເອົາຈັ່ງໃດເອົາ? ເອົາ ຝາກໄປເຖິງທ່ານຜູ້ຫຼັກຜູ້ໃຫຍ່ເນາະຄັບເນາະ ເບິ່ງແຍງກະເສດຕະກອນຊາວນາເຮົາແດ່ເນາະຄັບເນາະ. ໃນເມື່ອທ່ານຮັບປາກວ່າຈະຊ່ອຍແລ້ວ ກໍຄືໃຫ້ຊ່ອຍໃຫ້ມັນສຸດໆໄປເລີຍ. ເອົາ ຈັ່ງໃດດຽວພໍ່ໃຫຍ່ການຈະຕິດຕາມໃຫ້ເບິ່ງຄືເກົ່າຫັ້ນລະ. ຄລິບໜ້າພໍ້ກັນໃໝ່ ຄລິບນີ້ສະຫວັດດີຄັບ.